နရိန္ဒြာရေဒီယို အစီအစဉ်ကနေ ကြိုဆိုလိုက်ပါရေ။ ဒေနေ့ 2025 ခုနှစ် မေလ 9 ရက်နေ့ သောကြာနေ့ ညစပါး 8 နာရီအချိန်မှာ နရိန္ဒြာရခိုင်သတင်းဌာနက နောက်ဆုံးရရှိထားရေ သတင်းတိကို အကျွမ်းမင်းတို့ခင်က တာဝန်ယူတင်ဆက်ပေးလောက်ဖို့ ဖြစ်ပါရေ။ ဒေနေ့မှာ နားစွင့်ကြရဖို့ သတင်းတိကတော့ခါ အကျအဆုံးနှင့် ထောပြီးစွာ တည်မြဲနေရေ ကျောက်ဖြူ စစ်မြေပြင်ကို စစ်ကူအင်အားတိကို ညအချိန်မှာ ဆေးဝါးပို့ဆောင်နေရေ ဆိုရေသတင်း၊ ULA/AA နိုင်ငံရေးမှူး ဦးလှစော ကွယ်လွန်ခါစွာနှင့် ပတ်သက်လို့ TNLA က ဝမ်းနည်းကြောင်း သဝဏ်လွှာ ပေးပို့ခါရေ ဆိုရေသတင်းနှင့် ပေါက်တောက အမျိုးသား ခြောက်ယောက်ကို ငါးဖမ်းဘုတ်တစ်စီးနှင့်တတူ ကင်းလှည့်နေရေ စစ်ကောင်စီနေဗီက ဖမ်းဆီးခါရေ ဆိုရေသတင်း အပါအဝင် တခြားစိတ်ဝင်စားဖို့ကောင်းရေ သတင်းတိကို နားစွင့်ကြရဖို့ ဖြစ်ပါရေ။ လက်ရှိဖြစ်ပွားနေရေ ကျောက်ဖြူမြို့နယ် တိုက်ပွဲအတွင်း စစ်ကောင်စီတပ်ဖက်က ကျဆုံးစွာနှင့် ထောပြီးစွာ တည်မြဲလာနေရေအတွက်နှင့် စစ်ကူတပ်သားတိကို ကျောက်ဖြူကို ပို့ဆောင်နေစွာမှာ ရေတပ်စစ်ရေယာဉ်တိနှင့် ညအချိန်မှာ ဆေးဝါးပို့ဆောင်နေရေလို့ အာရက္ခတပ်တော်နှင့် နီးစပ်ရေ မြေပြင်စစ်ရေးသတင်းမြစ်တစ်ခုက ပြောဆိုပါရေ။ ညအချိန်မှာ စစ်ကူလာဖို့စွာ နှစ်ခါရှိပြီဖြစ်ပနာ် တစ်ခါပို့ကေ စစ်သားအင်အား အနည်းဆုံး ရာနဲ့ချီလိုပါရေလို့ ဆိုပါရေ။ ယွန်းစစ်ကူစစ်သားတိကို စစ်ရေယာဉ်တိနှင့် ရန်ကုန်ဖက်ကနေ ယူဆောင်လာပြီးကေ မာန်အောင်ပင်လယ်ပြင်မှာ ရပ်နားပနာ် ယွန်းကနေတဆင့် ကင်းထောက်ရေယာဉ်တိနှင့် ကျောက်ဖြူမြို့နယ် သစ်ပုတ်တောင် အခြေစိုက် ဓညဝတီရေတပ်ဌာနချုပ်ကို ဆေးဝါးပို့ပေးနေစွာ ဖြစ်သည်လို့ ယွန်းသတင်းမြစ်က ပြောပါရေ။ ကျောက်ဖြူမြို့ပြင် ပတ်ဝန်းကျင်မှာ အာရက္ခတပ်တော်နှင့် စစ်ကောင်စီတို့ တိုက်ပွဲဖြစ်ပွားနေပြီးကေ စစ်ကောင်စီတပ်သား အများအပြားစွာ တိုက်ပွဲကနေ ထောပြီးပျောက်ဆုံးစွာတိ ရှိနေပနာ် ယွန်းစစ်သားတိ နေရာယူခါရေ ကျေးရွာတိကို AA က ဝင်ရောက်သိမ်းပိုက်ထားရေလို့ သိရပါရေ။ စစ်ကောင်စီစွာ ယွန်းပိုင်အရှုံးနှင့် ရင်ဆိုင်နေရရေအတွက်နှင့် တိုက်ပွဲနှင့် မသက်ဆိုင်ရေ လူနေကျေးရွာတိနှင့် စစ်တပ်က ဆုံးရှုံးခါရရေ နေရာတိကို ဒရုန်း၊ လက်နက်ကြီးကျည်တိနှင့် နေ့တိုင်းဆိုရေပိုင် ပစ်ခတ်လေ့ရှိရေလို့ ကျောက်ဖြူဒေသခံ အမျိုးသမီးတစ်ယောက်က ပြောပါရေ။ ကျောက်ဖြူမှာ မေလ 1 ရက်နေ့က ညီနောင်မဟာမိတ်သုံးဖွဲ့ဖြစ်တဲ့ AA၊ MNDAA နှင့် TNLA က နောက်ထပ်တစ်လ အပစ်အခတ်ရပ်စဲရေး သတင်းထုတ်ပြန်ပြီးရေနောက် အာရက္ခတပ်တော် AA က ထိုးစစ်ကို တန်ထားကေလေ့ စစ်ကောင်စီက စစ်ကြောင်းထိုးစွာတိ ဆင်လေ့ရှိနေရေအတွက်နှင့် တိုက်ပွဲတိ နေ့တိုင်းဆိုရေပိုင် ဖြစ်နေရေလို့ သတင်းမြစ်တိက ပြောပါရေ။ နောက်သတင်းတစ်ပုဒ်ကတော့ခါ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA နိုင်ငံရေးမှူး ဦးလှစော ကွယ်လွန်ခါစွာနှင့် ပတ်သက်လို့ ULA/AA မဟာမိတ်တပ်ဖွဲ့ဖြစ်တဲ့ ပလောင်ပြည်နယ်လွတ်မြောက်ရေးတပ်ဦး PSLF/TNLA က ဝမ်းနည်းကြောင်း သဝဏ်လွှာ ပေးပို့ခါပါရေ။ မေလ 9 ရက်နေ့ ရက်စွဲနှင့် ပေးပို့ရေ သဝဏ်လွှာကို TNLA က ညက မေလ 8 ရက်နေ့မှာ ထုတ်ပြန်ခါစွာ ဖြစ်ပါရေ။ ဦးလှစော ကွယ်လွန်လစွာနှင့် ပတ်သက်လို့ ရခိုင်ပြည်သူတိနှင့် ULA/AA အဖွဲ့အစည်းအပါအဝင် သူ၏မိသားစုဝင်တိနှင့် ထပ်တူ ဝမ်းနည်းပူဆွေးရရေလို့ TNLA ဝမ်းနည်းကြောင်း သဝဏ်လွှာမှာ ဖော်ပြထားပါရေ။ စစ်အာဏာရှင် ချုပ်ငြိမ်းရေးအတွက် အစဉ်ကြိုးပမ်းနေပြီးကေ ရခိုင်အနာဂတ် လူမျိုးတိအပေါ် အာရက္ခအမျိုးသားရေးစိတ်ဓာတ် ကြိုးစားမြှင့်တင်စွာနှင့် ရက္ခိတလမ်းစဉ် ကိုင်စွဲပနာ် ခေတ်မီဖွံ့ဖြိုးတိုးတက်ရေ အာရက္ခပြည်ကို ပုံဖော်ကြိုးပမ်းတည်ဆောက်နေတုန်းကာလမှာ မူဝါဒပိုင်းဆိုင်ရာတိ ဦးဆောင်ပေးနေရေ အဓိကခေါင်းဆောင်တစ်ယောက် ဆုံးရှုံးရစွာရေ ရခိုင်တိုင်းရင်းသားတိနှင့် ULA/AA အဖွဲ့အစည်းအတွက် တန်ဖိုးမဖြတ်နိုင်ရေ ဆုံးရှုံးမှုကြီးတစ်ရပ် ဖြစ်သည်လို့ သဝဏ်လွှာမှာ ဖော်ပြထားပါရေ။ 1969 ခုနှစ် စက်မှုတက္ကသိုလ် ကျောင်းသားခါကပင် နိုင်ငံရေးမှာ ပါဝင်လှုပ်ရှားခါစွာကြောင့် ကျောင်း 2 နှစ် ရပ်နားခါရပြီးကေ 1975 ခုနှစ်မှာ ထောင်ဒဏ် 9 နှစ်၊ 1988 ခုနှစ်မှာ ထောင်ဒဏ် 14 နှစ် စရေပိုင် မြန်မာစစ်အာဏာရှင် အဆက်ဆက်က အကြိမ်ကြိမ် ဖမ်းဆီးအကျဉ်းချစွာ၊ ညှင်းပန်းနှိပ်စက်စွာ၊ ဖိနှိပ်စွာတို့ကို ဦးမညွှတ်ဘဲ ရခိုင်အမျိုးသားအရေး၊ ဖွံ့ဖြိုးတိုးတက်ရေ အနာဂတ်အာရက္ခပြည် တည်ဆောက်ရေးအတွက် နိုင်ငံရေးသမား၊ စာရေးဆရာ၊ ကဗျာဆရာ၊ လွှတ်တော်ကိုယ်စားလှယ်နှင့် ULA/AA နိုင်ငံရေးမှူးဆိုရေ များများရေ တာဝန်တိကို ထမ်းဆောင်ခါရေ ဦးဦးလှစော၏ အာရက္ခပြည်နှင့် လူမျိုးအပေါ် တန်ဖိုးထား ချစ်မြတ်နိုးမှုကို မိမိတို့ အစဉ်ထာဝရ မှတ်တမ်းတင် ဂုဏ်ပြုနေဖို့ ဖြစ်သည်လို့ TNLA က ဆိုပါရေ။ ဦးဦးလှစော၏ ရခိုင်လူမျိုးတိနန့် အာရက္ခပြည်အပေါ် ထားရှိရေ မျိုးချစ်စိတ်ဓာတ်စော် အဖိနှိပ်ခံဘဝက လွတ်မြောက်ရေးအတွက် တိုက်ပွဲဝင်နီခဲ့တေ တော်လှန်အဖွဲ့အစည်းတိအတွက် စံပြပုဂ္ဂိုလ်တစ်ယောက် ဖြစ်ပါရေလို့လေ့ ဖော်ပြထားပါရေ။ ဦးဦးလှစောစော် လင်ခရောင်း ကင်ဆာရောဂါကို အိန္ဒိယနိုင်ငံက ဆေးရုံတစ်ခုမှာ ဆေးကုသမှု ခံယူနီရေအချိန် မေလ 5 ရက်နေ့ ည 11 နာရီခွဲလောက်မှာ ကွယ်လွန်လဟာစော် ဖြစ်ပါရေ။ ကွယ်လွန်ရေအချိန်မှာ အသက် 82 နှစ် ရှိပီ ဖြစ်ပါရေ။ ဦးဦးလှစော၏ ကြွင်းကျန်ရစ်ရေ ရုပ်အလောင်းကို မေလ 7 ရက်နေ့ နေ့ခေါင်ဖက်ကခါ ရခိုင်က လွတ်မြောက်နယ်မြေတစ်ခုမှာ ဂုဏ်ပြုသင်္ဂြိုဟ်ခပါရေ။ ဦးဦးလှစော ကွယ်လွန်ခစော်အတွက် ပြည်တွင်းပြည်ပက လူမှုအဖွဲ့အစည်းတချို့ကလေ့ ဝမ်းနည်းကြောင်း သဝဏ်လွှာတိ ပေးပို့ခခဲ့ပါရေ။ အရတ်သတင်းပုဒ်ကတော့ခါ ပေါက်တောမြို့နယ်က ငါးဖမ်းထွက်ရေ အမျိုးသားခြောက်ယောက်ကို ငါးဖမ်းဘုတ်တစ်စီးနန့်တတူ ပင်လယ်ပြင်မှာ ကန့်လန့်နီရေ စစ်ကောင်စီနီဘီက ဖမ်းဆီးလိုက်ရေလို့ သတင်းရရှိပါရေ။ ဖမ်းဆီးခံခရရေ လူတိအထဲမှာ ပေါက်တောမြို့နယ် တန်းတောင်ကျေးရွာက ဦးခိုင်ကျော်ညွန့်၊ ဦးအောင်ထလွန်း၊ ဦးရွှေကြာမောင်၊ ငရုတ်ချောင်းရွာက မောင်သားရှင်နန့် ဦးစိုးနိုင်ရို့ ဖြစ်ပါရေ။ သူရို့ကို ကျောက်ဖြူနန့် ပေါက်တောမြို့နယ်ကြားက ပင်လယ်ပြင်မှာ ငါးဖမ်းနီရေအချိန် မေလ 3 ရက်နေ့ ညစပါး 5 နာရီလောက်က ကန့်လန့်နီရေ သစ်ပုတ်တောင် ရေတပ်ဌာနချုပ်က စစ်ကောင်စီနီဘီက ဖမ်းဆီးလဟာစော် ဖြစ်တေလို့ ပေါက်တောဒေသခံ အမျိုးသားတစ်ယောက်က နရိန်ဇရာကို ပြောပါရေ။ သူရို့ကို အရင်ဆုံး ရေတပ်ဌာနချုပ်မှာ စစ်ဆေးခပနာ နောက်ပိုင်းမှာတော့ခါ ကျောက်ဖြူမြို့မ ရဲစခန်းကို ပို့လိုက်ရေလို့ ကြားသိရကေလေ့ အခုချိန်ထိ အဆက်အသွယ်မရသီလို့ ပြောပါရေ။ ယွန်းအတွက်နန့် မိသားစုတိလေ့ ကောင်းကောင်း စိုးရိမ်နီခဲ့ရေလို့ သိရပါရေ။ ပြီးခရေ ဧပြီလ 5 ရက်နေ့ကခါလေ့ ပေါက်တောမြို့နယ် မေမူကျွန်းအနားက ပင်လယ်ပြင်မှာ ငါးဖမ်းဘုတ်သုံးစီးနန့်တတူ ငါးဖမ်းနီရေ ငါးဖမ်းသမား 23 ယောက်ကို စစ်ကောင်စီနီဘီက ဖမ်းဆီးခေါ်ဆောင်လဟာပြီးကေ တစ်လကြာရေအထိ ပျောက်ဆုံးနီရေလို့ သိရပါရေ။ စစ်ကောင်စီစော် အာရက္ခတပ်တော်နန့် တကျော့ပြန်တိုက်ပွဲ စလို့ဖြစ်ပွားခရေ 2023 ခုနှစ် နိုဝင်ဘာလကနေစလို့ ရခိုင်က ရေလုပ်သားတိကို ပင်လယ်ပြင်မှာ ငါးဖမ်းခွင့်ကို တဒွန်းကျက် ပိတ်ပင်ထားပြီးကေ မကြာမကြာ ဆိုရေပိုင် သေနတ်နန့် လှမ်းလို့ပိုက်စော် ဖမ်းဆီးစော်တိကို ပြုလုပ်နီရေလို့ သိရပါရေ။ နောက်သတင်းပုဒ်ကတော့ခါ စစ်တွေမြို့ကို ရောက်လာရေ ရန်ကုန်က တင်သွင်းရေ ကုန်ပစ္စည်းတိကို မြို့နယ်ထဲက မွတ်စလင်ကျေးရွာတိကို ဖြန့်ဖြူးခွင့်ပေးကေလေ့ ရခိုင်ကျေးရွာတိကို ဖြန့်ဖြူးခွင့်ကို စစ်ကောင်စီက တားမြစ်ထားရေလို့ သတင်းရရှိပါရေ။ အခြေခံစားသောက်ကုန်တိနန့် ဆေးဝါးတိစော် ရန်ကုန်ကနေတဆင့် စစ်တွေမြို့ကို ကုန်သင်္ဘောတိနန့် ရောက်လာကေ မြို့တွင်းနန့် မြို့နယ်ထဲက တခြားကျေးရွာတိကို ဖြန့်ဖြူးခွင့်ရကေလေ့ မြို့နယ်ထဲက ရခိုင်ကျေးရွာတိကို ပြီးခရေ ဧပြီလကနေစလို့ ဖြန့်ဖြူးခွင့်မရ ဖြစ်နီရေလို့ ဈေးဆိုင်ရောင်းရေ အမျိုးသားတစ်ယောက်က နရိန်ဇရာကို ပြောပါရေ။ မွတ်စလင်ကျေးရွာတိကို ဖြန့်ဖြူးခွင့်ရကေလေ့ ရခိုင်ရွာတိကိုတော့ခါ AA ဘက်ကို ရောက်လာနိုင်ရေဆိုရေ အကြောင်းပြချက်နန့် ပိတ်ပင်ထားရေလို့ ပြောပါရေ။ ယွန်းပိုင် ပိတ်ပင်တားမြစ်ထားရေအတွက်နန့် စစ်တွေမြို့နယ်ထဲက ရခိုင်ကျေးရွာတိက ဒေသခံတိစော် စားနပ်ရိက္ခာ အခက်အခဲတိနန့် ရင်ဆိုင်နီခဲ့ရရေလို့ ဆိုခဲ့ပါရေ။ ရခိုင်မှာ 2023 ခုနှစ် နိုဝင်ဘာလကနေစလို့ မြို့သိမ်းတိုက်ပွဲတိ ဖြစ်ပွားလာပြီးရေနောက် စစ်ကောင်စီက ကုန်းလမ်းရေလမ်းတိကို ပိတ်ဆို့ထားခပါရေ။ အခြေခံစားသောက်ကုန်တိနန့် ဆေးဝါးတိကို ရန်ကုန်ကနေတဆင့် စစ်တွေမြို့ကို တင်သွင်းခွင့်ကို စစ်ကောင်စီက သူရို့နန့် ပူးပေါင်းနီရေ ခရိုနီတိကို လုပ်ကိုင်ခွင့်ပေးထားစော် ဖြစ်ပါရေ။ စစ်တွေမှာ စစ်ကောင်စီနန့် နီးစပ်ရေ ခရိုနီတိရာ စီးပွားရေး ပြေလည်ပြီးကေ လာဘ်လုပ်လာဘ်စားတိစော် စားဝတ်နေရေး ကျပ်တည်းနီရေလို့ စစ်တွေက စစ်ဘေးရှောင် အမျိုးသမီးတစ်ယောက်က နရိန်ဇရာကို ပြောပါရေ။ စစ်တွေမြို့ထဲမှာ တည်ငြိမ်အေးချမ်းနီပြီးကေ ပြင်ပဘက်ကို စစ်ဘေးရှောင်ဖို့ လာရေ မြို့ခံတချို့လေ့ မြို့ထဲကို လေကြောင်းခရီးနန့် ပြန်ဝင်နီခဲ့ရေလို့ သိရပါရေ။ ရခိုင်မှာ မြို့သိမ်းတိုက်ပွဲတိ စတင်ခရေအချိန်ကနေစလို့ ဒီနေ့အချိန်ထိ စစ်တွေမြို့အပါအဝင် မြို့နယ်တစ်ခုလုံးကို စစ်ကောင်စီက လေကြောင်းလိုင်းကအပ ပြင်ပကို ဆက်သွယ်လာလာခွင့်ကို ပိတ်ပင်ထားတုန်း ဖြစ်ပါရေ။ စစ်တွေမြို့ ပတ်ပတ်လည်အပါအဝင် မြို့တွင်းနေရာတချို့နန့် စစ်တပ်ကင်းစခန်းတိ အနီးနားတိမှာ စစ်ကောင်စီက မြေမြှုပ်မိုင်းတိ ထောင်ထားရေလို့ သိရပါရေ။ ဆက်လက်ပြီးကေ စစ်ကောင်စီတပ်ဖွဲ့ဝင် 34 ယောက်အပါအဝင် မြန်မာနိုင်ငံသား အယောက် 40 ကို အထူးလေယာဉ်နန့် ကော့ဘဇားလေဆိပ်ကနေတဆင့် မြန်မာကို ပို့ဆောင်ခရေဆိုရေ သတင်းကို တင်ဆက်ပေးပါမယ်။ စစ်ကောင်စီနယ်ခြားစောင့် တပ်ဖွဲ့နှင့် စစ်သား 34 ယောက်အပါအဝင် မြန်မာနိုင်ငံသား အယောက် 40 ကို ဘင်္ဂလားဒေ့ရှ်နိုင်ငံ ကော့ဘဇား ဖလောင်းရှိတ်မြို့ လေဆိပ်ကနေ အထူးလေယာဉ်နှင့် မေလ 7 ရက်နေ့ငခါ ပြန်လည် ပို့ဆောင်ခပါရေ။ ပြန်ပို့ဆောင်မှာ ပါဝင်ရေ စစ်ကောင်စီတပ်ဖွဲ့ဝင် 34 ယောက်စွာ စစ်သား 1 နှင့် မြန်မာနယ်ခြားစောင့် တပ်ဖွဲ့ဝင် 1 ဖြစ်ကတ်ပျိုင် ရခိုင်ပြည်နယ် အတွင်း ဖြစ်ပွားခရေ ပဋိပက္ခတိကြောင့် ဘင်္ဂလားဒေ့ရှ်နိုင်ငံကို ထွက်ပြေးတိမ်းရှောင်လာရေ လူတိ ဖြစ်ကတ်ရေလို့ ဆိုကတ်ပါရေ။ ဘင်္ဂလားဒေ့ရှ် နယ်ခြားစောင့်တပ်ဖွဲ့ BGB ကော့ဘဇားဒေသ ကွပ်ကဲရေးမှူး ဗိုလ်မှူးချုပ်က ပြန်ပို့ရေ 34 ယောက်မှာ 21 ယောက်က နယ်ခြားစောင့် တပ်ဖွဲ့ဝင်တိ ဖြစ်ကတ်ပျိုင် 13 ယောက်က စစ်သားတိ ဖြစ်ပနာ် သူရို့ ရောက်လာခါကနေ နယ်ခြားစောင့် အချုပ်ထဲမှာ ချုပ်ထားခစွာ ဖြစ်တေလို့ သတင်းသမားတိကို ပြောကြားခပါရေ။ ယွ စစ်ကောင်စီတပ်ဖွဲ့ဝင် 34 ယောက်စွာ ပြီးခရေ 2024 ခုနှစ် ဒီဇင်ဘာလ 17 ရက်နေ့ကနေ 2025 ခုနှစ် ဇန်နဝါရီလ 11 ရက်နေ့အကြား တိုက်ပွဲတိ ပပြောင်းတထည် ဖြစ်ပွားခရေ ရခိုင်ပြည် မောင်တောမြို့ကနေ နယ်မြေကို ဖြတ်ကျော်လာပနာ် တက်ခနဲမြို့ကနေ တဆင့် ဘင်္ဂလားဒေ့ရှ်နိုင်ငံ ဘက်ကို ထွက်ပြေးဝင်ရောက်လာရေ လူတိ ဖြစ်တေလို့ သူက ဆက်လက် ပြောဆိုပါရေ။ ယွ အယောက် 40 အထဲက အရပ်သား 6 ယောက်စွာ ဘင်္ဂလားဒေ့ရှ်နိုင်ငံကို တရားမဝင် နယ်စပ် ဖြတ်ကျော် ဝင်ရောက်လာပြီးရေနောက် မူးယစ်ဆေးဝါး ရောင်းဝယ်ဖောက်ကားမှုနှင့် လူသတ်မှု စရေ ရာဇဝတ်မှုတိနှင့် ထောင်ဒဏ် ကျခံနေရရေ လူတိ ဖြစ်တေလို့ သတင်းမှာ ဖော်ပြထားပါရေ။ မေလ 7 ရက်နေ့ မွိုးထ 11 နာရီ 15 မိနစ်မှာ ဘင်္ဂလားဒေ့ရှ် နယ်ခြားစောင့်တပ် BGB နှင့် ရဲ လုံခြုံရေးတိက မြန်မာ တပ်ဖွဲ့ဝင် 34 ယောက်ကို ကားတိနှင့် ကော့ဘဇား လေဆိပ်ကို ယူဆောင်လာခပျိုင် မိနစ် 30 အကြား မွိုးထ 11 နာရီ 45 မိနစ်လောက်မှာ အကျဉ်းသား 6 ယောက်ကို ကော့ဘဇားခရိုင် အကျဉ်းထောင်ကနေ အကျဉ်းထောင်ကားနှင့် ထည်လို လေဆိပ်ကို ယူဆောင်လာခရေလို့ ဆိုပါရေ။ မြန်မာ အထူးလေယာဉ်စွာ ကော့ဘဇား လေဆိပ်ကနေ မွန်းလွဲ 2 နာရီ 45 မိနစ်မှာ ပြန်လည် ထွက်ခွာလာခရေလို့ လေဆိပ် တာဝန်ရှိရေ လူတိက ပြောကတ်ပါရေ။ ဘင်္ဂလားဒေ့ရှ်နိုင်ငံ ခရေး ဝန်ကြီးဌာနက တာဝန်ရှိရေ လူတိစွာ ယွ မြန်မာနိုင်ငံသား အယောက် 40 ကို လွှဲပြောင်းပွဲကို တက်ရောက်ပျိုင် လေဆိပ်မှာ လူဝင်မှု ကြီးကြပ်ရေးနှင့် စိစစ်ရေး လုပ်ငန်းစဉ်တိ ဆောင်ရွက်ပြီးရေနောက် မြန်မာ အာဏာပိုင်တိ ဘက်ကို လွှဲပြောင်းပေးခရေလို့ သိရပါရေ။ ဒေန့ၣ်တော့ နောက်ဆုံး ရရှိထားရေ သတင်းတိကို ထုတ်လွှင့်ပေးခစွာပါ။ နရင်းစရာက ထုတ်လွှင့်ရေ ရေဒီယို အစီအစဉ် ဒေမှာပဲ ပြီးဆုံးခပါဗျာ။ အကြွင်းဦး ရေဒီယို အစီအစဉ်ကို အပတ်စဉ် တနင်္လာ ဗုဒ္ဓဟူးနှင့် သောကြာနေ့ ည စပါး 8 နာရီ အချိန်မှာ ထုတ်လွှင့်ပေးနေစွာ ဖြစ်ပျိုင် တနင်္ဂနွေနေ့မှာတော့ခါ မွိုးတပါး 9 နာရီမှာ ထုတ်လွှင့်ပေးနေစွာ ဖြစ်ပါရေ။ တနင်္ဂနွေနေ့ ထုတ်လွှင့်ရေ ရေဒီယို အစီအစဉ်မှာတော့ခါ ပရိသတ်တိ တောင်းဆိုထားရေ တေးခွန်တိ အထဲက တပုဒ်ကို ရွေးချယ်ပျိုင် ထုတ်လွှင့်ပေးနေပါရေ။ ယွန့ၣ် ကိုယ် တောင်းဆိုချင်ရေ တေးခွန်ကို နရင်းစရာ TV News chat box မှာ message ပို့ပနာ် တောင်းဆိုနိုင်ပါရေ။ နားသောတဆင်ခါကတ်တေ ပရိသတ်တိ အားလုံး ကိုယ်စိတ်နှစ်ဖြာ ကျန်းမာ ချမ်းသာကတ်ပါစေလို့ အကြွင်းဦး နရင်းစရာ ဝိုင်းတော်သားတိက ဆုမွန်ကောင်း တောင်းပေးလိုက်ပါရေ။